ກັບປາໄຂ່. ຊ່ວງນີ້ປາກຳລັງໄຂ່ແມ່ນບໍ່? ຖ້າເອົາປາຊື້ມານີ້ ມັນຊິບໍ່ແຂງແຮງຄືປາໄຂ່ທຳມະຊາດນະ. ໂອ້ ເອົາ ແລ້ວແຕ່ ແລ້ວແຕ່ຊະ. ຕ້ອງເອົາໄຂ່ໃຫ້ມັນວາງໄຂ່ໃນສະ. ໂອເຄ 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 ເອົາວາງ ໄດ້ ສະດວກຍາມໃດຈັ່ງ ແຮງແບບນັ້ນນະ. ສະດວກຍາມໃດຈັ່ງເອົາໄປ. ຈະກິນພຸ້ນລະ ໝົດລະດູຝົນຈັ່ງຊິເອົາປາ ໂອ້ ມາກິນ ມາເປັນອາຫານ. ເພາະວ່າເບິດລະດູຝົນນີ້ ປາມັນຊິແຊບ ມັນຊິມັນ. ແມ່ນໆ ຍາມນີ້ມັນບໍ່ທັນໄດ້ແຊບປານໃດ. ບໍ່ແຊບ ກຳລັງໄຂ່. ປາຊ່ວງນີ້ມັນຢາກຄາວ ເພິ່ນກຳລັງວາງໄຂ່. ເອົາພຸ້ນລະ ປາຄໍ່ແຮງອັນນັ້ນຫຼາຍ. ບໍ່ຊັ້ນປາຍຝົນຈັ່ງເອົາຊັ້ນ. ເຂົາຢາກກິນກັນ. ປາຍຝົນຕົ້ນໜາວຈັ່ງເອົາ. ປາຍຝົນນະ ຄັກຫຼາຍ. ໂອ້ ຄັກຂະໜາດພີ່ນ້ອງ ເພິ່ນມາມັດງົວມັດຄວາຍຢູ່ເພະໄຮ່ນາ. ຕົ້ນຕານນີ້ຍັງບໍ່ໄດ້ອອກເນາະ ຕົ້ນຕານນີ້ເນາະ. ຕົ້ນຕານ ສະໝຸນໄພຕານີ້ເດີນີ້. ຕົ້ນຕານ ປະມານ 10 ປີແລ້ວນີ້ເດີ. ແມ່ນບໍ່? 10 ປີບໍ່ນີ້? ປະມານ 10 ປີ. ໂອ້ ຖ້າ 10 ປີ ສະແດງວ່າໃຫຍ່ເດ້ນີ້ ໃຫຍ່ເຕີບ ໃຫຍ່ ໃຫຍ່ເຕີບຊະ ຄັນວ່າ 10 ປີ. ຖ້າເປັນຕົ້ນຜູ້ຢ່າຕັດເດີ ຊິໄດ້ມາຂໍງວງມັນ. ບໍ່ແມ່ນຕົ້ນຜູ້ດອກ ຕົ້ນລັກສະນະນີ້ມັນຊິເປັນຕົ້ນແມ່. ບໍ່ ຢ້ານຕັດຖິ້ມບຸ. ບໍ່ຕັດ ໂອ້ ໄຂ່ມາ. ໂອ້ ຫັ້ນ ສະແດງວ່າຊິໄດ້ກິນລັງນົກແທ້ໆເລີຍໄດ໋ນີ້. ລັງນົກແທ້ໆ ສະແດງວ່າຕົ້ມກິນເລີຍເຮົາ ຕົ້ມດື່ມເລີຍ. ມີ ມີ ມີ. ຊິເບິ່ງບໍ່? ມີ ມີຢູ່ໃສ? ເອົາເບິ່ງໜູ ລັງນົກແທ້ໆນີ້. ແມ່ເພິ່ນຢາກຕື່ນເນາະ. ຂອງແທ້ເດ້ນີ້. ອັນນີ້ລັງໜຶ່ງ. ໃສ ໃສ? ລັງນີ້ໄຟໄໝ້ມັນບໍ່ປົກຄຸມ. ໂອ້ ນີ້ພີ່ນ້ອງນີ້ ນີ້ລັງນົກແທ້ໆ ພີ່ນ້ອງນີ້. ໂທ້ ໂທ້ ອັນນີ້ແຫຼະພີ່ນ້ອງນີ້ ທີ່ເຂົາເອົາໄປຕົ້ມໃຫ້ເຮົາກິນນີ້. ມັນໄປໄຂ່ຢູ່ພີ້. ໂອ້ ນີ້ລັງນົກແທ້ໆ ພີ່ນ້ອງ ລັງນົກນາງແອ່ນເດ້ນີ້.